ମଧ୍ୟାହ୍ନ, ଦେବ ମଧ୍ୟାହ୍ନ। ଗଣେଶ ହେ ତୁମର ଗଜବଦନ, ଅଗ୍ରେ ପୂଜା ପାଅ ଦେବ ମଧ୍ୟାହ୍ନ, ଦେବ ମଧ୍ୟାହ୍ନ, ଦେବ ମଧ୍ୟାହ୍ନ। ମହେଶ ମହେନ୍ଦ୍ର ତନୁଜାପତି, ମହେଶ ମହେନ୍ଦ୍ର ତନୁଜାପତି, ମହାମାୟୀ ମାଗୋ ପଡ଼େ ଉୟତି, ଅତି ଆକୁଳେ ଡାକୁଛି। ମମ ଦୁଃଖ ହର ହେ ଶିବ ଶଙ୍କର ଭୋଳାନାଥ, ହେ ଭୋଳାନାଥ। ବାବା ଅତି ଆକୁଳେ ଡାକୁଛେ ଭୋଳାନାଥ ହେ। ମାମୁଁ ଗୋ, ହେନ୍ତା ହେଲେ ତୁମର ବାବା ଶୁନୁଛନ୍ କାଁ ପିଲା? ଆମର ବାବା। ହଏ। ବାବା ଆଜି କାଁ ହେଲା ଯେ ତ ବିଲକୁଲ ନି ଶୁନବାର ପୁତ। କେନ୍ତା ଗୋ ମାମୁଁ? ଆଜି କାଁ ହେଲା ତାର ମୁତ୍ରେ ମୁତ୍ରେ ନି ଶୁନବାର ବୋଲୁଛେ ଆମର ଭାଞ୍ଜି ଗୋ। ମାମୁଁ ଗୋ। ଓ। ତାର ମୁଟେ ମୁଟେ ନାଇଁ ଶୁନବାର ବେଲେ କାଣା ରେ ପିଲା? ତାର ମୁତ୍ରୁ ମୁତ୍ରୁ ନାଇଁ ଶୁନବାର ବେଲେ କାଣା? ତମେ ଭାବ ଭକ୍ତିରେ ନି ଡାକବାର, ହେତି ଲାଗି ନି ଶୁନବାର ପୁତ। ସତେ କେଁ? ହଏ। ନା ଗୋ ମାମୁଁ। ସେ ଭାବ ଭକ୍ତି କାଣା ଆଏ ଯେ ପିଲା? ମୁଇଁ ତ ନାଇଁ ଜାନବାର ତାର। ନାଇଁ ଜାନବାର? ଭାବ ଭକ୍ତି ଲାଗିଥିବ ପୁତ ଟିକେ। ଏକ ମନ, ଏକ ଚିତ୍ତ, ଏକ ଧ୍ୟାନ ଡାକିଦେ। ସତେ? ମାମା ଫିକି ହେଇ ପଡ଼ବେ। ମାମୁଁ ଗୋ, ତମେ ତ ପହେଲାରୁ କହେଲ, ହଁ, ହଁ। ସେ ବାବାକେ ଡାକ ଦିଅ। ହଁ, ହଁ। ମୁଇଁ ସେ ବାବାକେ ଯେତେବେଲେ ଡାକଲି, ହଁ। ସେ ବାବା ମତେ ଅମାନ୍ୟ କରିଦେଲେ ପିଲା। ଅମାନ୍ୟ କରିଦେଲେ? ହଏ। ତାହେଲେ ମାକେ ଫିରେ ଡାକି ଦିଅ। ସେ ମାକେ ଫିର୍ ଡାକି ଦେମି? ହଏ। ସେ ମାକେ ହେଲେ ଡାକଲେ, ସେ ମା ହେଲେ ମୋର୍ ଡାକକେ ଶୁନବେ ବୋଲୁଛ? ଏ ମା, କଥାରେ ଅଛେ। ଆଁ? କଥାରେ ଅଛେ। କାଣା? ମାତାକୁ ସେବିଲେ ଯେ ପିତା ଭେଟ ପାଇ। ହଏ। ଅନାଦି ଦରିଆରେ ଆଦି ଦିଏ ଖାଇ ପୁତ। ସତେ? ହଁ ପୁତ। ହେନ୍ତା ହେଲେ ସେ ମାକେ ଥରସୁନ ଡାକ ଦେସି। ଡାକି ଦିଅ। ଏ ଜୟ ଜୟ ମା ଗୋ ସରସ୍ୱତୀ। କିପରି ବର୍ଣ୍ଣିବି ତୋ ରୂପ କାନ୍ତି, ତୋ ରୂପ କାନ୍ତି, ତୋ ରୂପ କାନ୍ତି। ଜୟ ଜୟ ମା ଗୋ ସରସ୍ୱତୀ। କିପରି ବର୍ଣ୍ଣିବି ତୋ ରୂପ କାନ୍ତି, ତୋ ରୂପ କାନ୍ତି, ତୋ ରୂପ କାନ୍ତି। ବୀଣାପାଣି ଅଟେ ତୋରି ନାମ, ବୀଣାପାଣି ଅଟେ ତୋରି ନାମ। କିପରି ବର୍ଣ୍ଣିବି ତୋରି ଗୁଣ ବିଷୟା ରସରେ ମୁଁ। ପଡ଼ୁଅଛି ବାର ସାହା ହୁଅ ଥରେ ସରସ୍ୱତୀ, ମା ସରସ୍ୱତୀ। ତୋର କୃପା ନେତ୍ରେ ଦେବୁ ଚାହିଁ ସରସ୍ୱତୀ ଗୋ। ନା ଗୋ ମାମୁଁ ଗୋ, ହେନ୍ତା ହେଲେ ସେ ବାବା ଆର୍ ସେ ମାତା ମୋର୍ ଡାକକେ ଶୁନଲେ ଭାଇ ପିଲା? ବିଲକୁଲ ନି ଶୁନଲେ ପୁତ। କେନ୍ତା? ଆଜି ତମେ ଯେନ୍ତାର ବି ଖାତା ଗୁନଲେଇ ଥିବ। ନା।